ມາດູຄອມເມັນມະນຸດຖ້ຳນະຄັບທຸກຄົນ ທີ່ຖ້ຳເລິກຈິງໆນະຄັບ ປະມານລ້ານປີ ຫຼືວ່າເຕົ່າລ້ານປີກໍວ່າໄດ້ນະຄັບນະ. ເຂົາບອກວ່າການທຳຄວາມດີເນີ້ຍ ທຳໄປທຳໄມນະຄັບ? ທຳໄປແລ້ວໄມ່ໄດ້ເງິນ ຈະທຳໄປເພື່ອອະໄລນະຄັບທຸກຄົນ? ອັນນີ້ເປັນສິ່ງທີ່ຜົມເຫັນແລ້ວຜົມກໍແປກໃຈມາກໆນະຄັບ ວ່າຈະມີຄົນມີຄວາມຄິດແບບນີ້ທີ່ຢູ່ໃນລາວໃນບ້ານຜົມເນີ້ຍນະຄັບ. ທຳໄມເຂົາຄິດໄດ້ແບບນີ້? ໃນຖານະທີ່ຜົມເປັນຄົນລາວຄົນໜຶ່ງນະຄັບ ຜົມວ່າຄວາມຄິດແບບນີ້ເຂົາຄິດໄມ່ຖືກ ແລະຜົມກໍໄມ່ເຫັນດ້ວຍມາກໆນະຄັບທຸກຄົນຄັບ. ຄົນເຮົາທຳຄວາມດີອະ ໄມ່ຈຳເປັນຕ້ອງເອົາເງິນມາເປັນຕົວວັດ ຫຼືວ່າເປັນຕົວບົງການ ຫຼືວ່າເປັນຄ່າຈ້າງນະທຸກຄົນນະ. ຄວາມດີມັນທຳໄດ້ເລີຍ ໂດຍໄມ່ຕ້ອງລໍເງິນນະຄັບທຸກຄົນ. ແຕ່ບາງຄົນນະ ຄົນລາວບອກວ່າ ທຳໄປທຳໄມ? ການເກັບຂະຫຍະ ການອະໄລແບບເນີ້ຍ ທຳໄປແລ້ວໄມ່ໄດ້ເງິນ ໄດ້ແຄ່ໜ້າ ເຂົາບອກແບບນີ້ນະຮະ. ໜຸ່ມລາວມາຕອບນະຮະ ໂດນເດັກເນີ້ຍສອນນະຄັບທຸກຄົນຄັບ. ເດັກໄວລຸ້ນສອນເລີຍວ່າ ພູດແບບນີ້ ທຳແບບນີ້ ຢາກໃຫ້ມາດູປະເທດໄທເປັນຕົວຢ່າງນະຄັບທຸກຄົນ. ດຽວໄປດູຄລິບນະຄັບ ທຸກຄົນຄິດເຫັນຍັງໄງນະຮະ? ຝາກທຸກຄົນຄອມເມັນກັນເຂົ້າມາໜ່ອຍນະຄັບ. ທຸກຄົນ ນີ້ຊິມາຕອບເມັນອ້າຍອັນນີ້ ລາວບອກວ່າ ມື້ນີ້ຊິມາຕອບເມັນອ້າຍອັນນີ້ ລາວບອກວ່າເຮັດໄປເພື່ອຫຍັງລາວວ່າ ເຮັດໄປກໍບໍ່ໄດ້ເງິນ ເຮັດເອົາໜ້າຊື່ໆ ປະມານນີ້. ຄືການເກັບຂີ້ເຫຍື້ອ ເຮົາບໍ່ຈຳເປັນຕ້ອງລໍໃຫ້ຄົນອື່ນມາບອກເຮົາ ເອົາເງິນມາຈ້າງເຮົາເດ້ອ້າຍ ແຕ່ມັນຄືຈິດໃຕ້ສຳນຶກຂອງເຮົາ. ເຮັດຈັ່ງໃດປະເທດເຮົາຈັ່ງຊິຈະເລີນ ມີຄວາມທັນສະໄໝ ສະອາດງາມຕາ ປາສະຈາກຂະຫຍະ ມັນກໍຕ້ອງເລີ່ມຕົ້ນທີ່ຕົວເຮົາເດ້ອ້າຍ. ແລ້ວກໍຕອນນີ້ຢູ່ຝັ່ງລາວກໍມີຄຣີເອເຕີ ມີອິນຟູຫຼາຍຄົນທີ່ເຂົາເຮັດກິດຈະກຳມື້ລະຖົງ ເກັບຂີ້ເຫຍື້ອຕາມແມ່ນ້ຳຂອງ ຕາມຖະໜົນຫົນທາງ. ເຂົາກໍບໍ່ໄດ້ມີຄ່າຈ້າງເດ້ ບໍ່ໄດ້ມີຜູ້ໃດຈ້າງເຂົາ ບໍ່ໄດ້ມີຜູ້ໃດບອກເຂົາ ແຕ່ເຂົາເຮັດເພື່ອສ່ວນລວມ ເຮັດເພື່ອສັງຄົມ ແລ້ວກໍເຮັດເພື່ອປະເທດຊາດ. ແຕ່ຄວາມຄິດຂອງເຈົ້ານີ້ຕ້ອງລໍຄ່າຈ້າງແມ່ນບໍ່ ເຈົ້າຈັ່ງຊິເຮັດ? ສະແດງວ່າຄອບຄົວເຈົ້າບໍ່ໄດ້ຮັບການອົບຮົມສັ່ງສອນ ແລ້ວກໍບໍ່ໄດ້ບອກເຈົ້າ. ສະແດງວ່າເຈົ້ານີ້ກິນໃສເຈົ້າກໍຖິ້ມຫັ້ນ ເຈົ້າຈຶ່ງມີຄວາມຄິດແບບນີ້. ຍົກຕົວຢ່າງຢູ່ຝັ່ງໄທຄືພີ່ນ້ອງເຮົາ ບໍ່ຈຳເປັນຕ້ອງບອກເຂົາເດ້ ເວລາເຂົາກິນຫຍັງ ເຂົາໄປຕະຫຼາດ ຫຼືວ່າເຂົາໄປທ່ຽວໃສ ຄືເຂົາເອົາໄປຖິ້ມລົງຖັງຂະຫຍະເລີຍ ບໍ່ມີຂີ້ເຫຍື້ອຕາມຖະໜົນຫົນທາງ ເພາະເຂົາຖິ້ມ ເຂົາມີຈິດໃຕ້ສຳນຶກ ເຂົາຮັກສາຄວາມສະອາດໃນປະເທດເຂົາ. ເພາະສະນັ້ນເຮົາກໍຕ້ອງຮັກສາຄວາມສະອາດໃນປະເທດເຮົາ ໃຫ້ມັນທັນ ໃຫ້ມັນຈະເລີນຄືເຂົາ. ຄົນໃນປະເທດເຮົາ ເຮົາກໍຕ້ອງມີຄວາມກະຕືລືລົ້ນ. ອິນຟູຫຼາຍຄົນທີ່ເຂົາເຮັດກິດຈະກຳແບບນັ້ນ ເຂົາກໍເພື່ອເຮັດໃຫ້ວິດີໂອເຂົານະເຜີຍແຜ່ອອກໄປໃຫ້ຄົນໃນປະເທດ ໃຫ້ໄວລຸ້ນລາວເຮົາ ໃຫ້ເດັກນ້ອຍ ໃຫ້ນັກຮຽນໄດ້ເຫັນ. ເຂົາກໍຊິມີຄວາມກະຕືລືລົ້ນ ມີຈິດໃຕ້ສຳນຶກ ມີຄວາມຮັບຜິດຊອບສູງເນາະ. ບໍ່ແມ່ນ ບໍ່ຈຳເປັນຕ້ອງລໍໃຫ້ເຂົາເອົາເງິນມາຈ້າງເຮົາ. ອັນນີ້ບັກຫຼ້າຝາກໄວ້ໃຫ້ອ້າຍຄິດເດີ. ຄວາມຄິດຂອງອ້າຍນະ ຄິດໃໝ່ຊະ. ນະຄັບທຸກຄົນຄັບ ຄລິບນີ້ກໍຂໍຕົບມືໃຫ້ກັບບັກຫຼ້ານະຄັບນະ ຜູ້ບ່າວຄົນນີ້ນະ ຂໍອະນຸຍາດເອົາຄລິບມານຳສະເໜີຕໍ່ນະຄັບທຸກຄົນ. ຜົມກໍຢາກຈະພູດ ຢາກຈະຖາມເໝືອນກັນນະວ່າ ຄວາມຄິດນະຄັບ ການທຳຄວາມດີນະຄັບ ການເກັບຂະຫຍະ ການອະໄລແບບເນີ້ຍ ທຳປະໂຫຍດສັງຄົມເນີ້ຍ ຕ້ອງຈ້າງ ຕ້ອງໃຊ້ເງິນເປັນຕົວຊີ້ວັດ ຕ້ອງມີເງິນເທົ່ານັ້ນເຖິງຈະທຳ ທຳໄປທຳໄມ? ນີ້ຄືຄຳຖາມຂອງມະນຸດຖ້ຳ ທຳໄປແລ້ວໄມ່ໄດ້ເງິນນະຄັບທຸກຄົນຄັບ. ໂອ້ໂຫ ນະຮະ ທຸກຄົນຄັບ ມາດູປະເທດໄທນະ ຈະມີກິດຈະກຳທຳນູ່ນທຳນີ້ນະຮະ ເພື່ອປະໂຫຍດສ່ວນລວມນະຄັບ ຫຼາຍໆກິດຈະກຳທີ່ຜົມໄດ້ເຫັນນະຄັບທຸກຄົນ. ຄືໜຶ່ງເລີຍນະ ເໝືອນນ້ອງເຂົາບອກວ່າ ຄອບຄົວເນີ້ຍ ຫຼືວ່າຄົນຄົນເນີ້ຍນະຄັບ ມະນຸດຖ້ຳຄົນເນີ້ຍ ເຕົ່າລ້ານປີ ຫຼືພັນປີກໍໄມ່ຮູ້ແຫຼະຄັບ ທຳໄມມີຄວາມຄິດແບບນີ້? ອັນນີ້ຜົມກໍໄມ່ເຂົ້າໃຈນະ. ພູດໃນຖານະເປັນຄົນລາວຄົນໜຶ່ງ ຂໍພູດເປັນພາສາລາວໜ່ອຍ ກໍຄືບ້ານເມືອງເຮົານີ້ເດີ ຟັງເດີທຸກຄົນ ບ້ານເມືອງເຮົານີ້ ຖ້າມັນສະອາດສະອ້ານເນາະ ມັນກໍເປັນໜ້າເປັນຕາໃຫ້ກັບບ້ານເຮົາ ຄົນມີລະບຽບວິໄນ ຜູ້ໃດໄປຫຼິ້ນໄປທ່ຽວ ເຂົາກໍຢາກໄປເນາະ ໄປແລ້ວເຂົາໄດ້ຮັບຄວາມປະທັບໃຈ ເວົ້າແລ້ວໄປເຫັນສິ່ງທີ່ສວຍໆງາມໆ ຄົນລາວ ໂອ້ ມັກສະອາດ ຄົນລາວດີ ຈັ່ງຊັ້ນຈັ່ງຊີ້ ປາກຕໍ່ປາກເຮັດໃຫ້ຄົນຢາກໄປທ່ຽວ ເຮົາກໍໄດ້ມີລາຍຮັບລາຍຈ່າຍ ອີກຢ່າງບ້ານເຮົາເມືອງເຮົາກໍມີໜ້າມີຕາ ຜູ້ໃຫຍ່ບ້ານເມືອງເຮົາເພິ່ນກໍສະໜັບສະໜູນ ອັນນີ້ເວົ້າໃນຖານະເປັນຄົນລາວເນາະທຸກຄົນ ນະ ເພິ່ນກໍສະໜັບສະໜູນ ແລະ ບັດນີ້ແຂກຕ່າງດ້າວ ທ້າວຕ່າງແດນ ຫຼືວ່າຄົນຕ່າງປະເທດນີ້ນະ ເຂົາເຈົ້າໄປແລ້ວ ເຂົາເຈົ້າໄດ້ເຫັນສິ່ງດີໆເຫຼົ່ານັ້ນ ເຂົາເຈົ້າກໍໄປບອກຄົນອື່ນໃຫ້ໄປຕໍ່ ເຮົາກໍມີໄດ້ລາຍໄດ້ເຂົ້າປະເທດ ເຮົາມີລາຍໄດ້ເຂົ້າຄອບຄົວ ແມ່ນບໍ່? ຂ້ອຍເວົ້າຖືກບໍ່? ແລະ ການເຮັດຄວາມດີ ມັນບໍ່ຈຳເປັນຕ້ອງໃຊ້ເງິນຈ້າງ ຄົນເຮົານະ ນ້ຳໃຈ ຮູ້ຈັກຄຳວ່ານ້ຳໃຈ ແລະ ທຳດີເພື່ອປະໂຫຍດສ່ວນລວມ ຮູ້ຈັກຢູ່ບໍ່? ໂອ້ ທຸກຄົນ ໄມ່ຄິດໄມ່ຝັນເນາະ ວ່າຄົນລາວເຮົາຊິມີຄວາມຄິດແບບນີ້ນະ. ຄິດໄດ້ຈັ່ງໃດ? ຂ້ອຍຢາກຖາມອີ່ຫຼີຈາກໃຈຂ້ອຍ ໃນຖານະທີ່ເປັນຄົນລາວຄົນໜຶ່ງທີ່ຂ້ອຍກໍຮັກໃນຄວາມເປັນລາວ ແລ້ວກໍຮັກແຜ່ນດິນຂ້ອຍຄືກັນເນາະ. ຄືຂ້ອຍເຫັນບາງຄົນນີ້ກິນໃສຖິ້ມຫັ້ນອີ່ຫຼີ ຂີ້ເຫຍື້ອນະ ບໍ່ຮູ້ຈັກຖິ້ມລົງຖັງຂະຫຍະເນາະ. ສ້າງປະໂຫຍດບໍ່ເປັນ ແຕ່ກໍຍັງສ້າງບັນຫາໃຫ້ກັບສ່ວນລວມທຸກຄົນນະ. ເຖິງແມ້ວ່າເຮົາບໍ່ມີເງິນມີທອງ ເຮົາເປັນຄົນທຳມະດາສາມັນນີ້ ເຮົາກິນແລ້ວເຮົາກໍຖິ້ມລົງຖັງຂະຫຍະ ເຮົາບໍ່ໄດ້ມີຫຍັງໃຫ້ປະໂຫຍດສ່ວນລວມເນາະ ເຮົາອາດຈະບໍ່ມີທຶນຊັບມີຫຍັງໄປຊັບພອດ ໄປຊ່ວຍເຫຼືອສັງຄົມ ແຕ່ເຮົາກໍບໍ່ຄວນໄປສ້າງບັນຫາ. ອັນນີ້ຄືຄວາມຄິດຂອງຂ້ອຍ ພີ່ນ້ອງລາວວ່າຈັ່ງໃດເນາະ? ແລະ ລາວເວົ້າເຖິງປະເທດໄທ ມັນແມ່ນຄືລາວວ່າ ບໍ່ເຊື່ອກໍມາແຫກຫູແຫກຕາເບິ່ງ ສວນລຸມພິນີ ສວນສາທາລະນະ ຫຼືວ່າໝ່ອງໃດທີ່ຄົນຫຼາຍໆນະ ຄົນຫຼາຍໆ ຄົນເຍີະໆ ຄັນຊິເວົ້າແລ້ວກໍດີ ຄືສະອາດແທ້. ເປັນຫຍັງຄືສະອາດ? ກໍຍ້ອນວ່າເຂົາເຈົ້າຊ່ອຍກັນຮັກສາຄວາມສະອາດ. ເປັນຫຍັງຄືເຈົ້າຄືຊ່ອຍກັນ? ຍ້ອນວ່າຫົວໃຈ ຫຼືວ່າຄວາມຄິດຂອງເຂົາເຈົ້າຫັ້ນ ມັນມີຈິດໃຕ້ສຳນຶກ ຄັນຊິເວົ້າແລ້ວກະ ເຂົາເຈົ້າມັກຄວາມສະອາດ ມັກຄວາມເປັນລະບຽບຮຽບຮ້ອຍ ຮັກສາຜົນປະໂຫຍດສ່ວນລວມນຳກັນເນາະ ຮັກສາສັງຄົມຊ່ອຍກັນ ຄັນຊິເວົ້າພາສາບ້ານເຮົາກະເນາະທຸກຄົນ. ຄລິບນີ້ຝາກພີ່ນ້ອງຝັ່ງໄທນີ້ຄອມເມັນເຂົ້າມາແດ່ເນາະ. ການທຳຄວາມດີຈຳເປັນຕ້ອງເອົາເງິນຈ້າງໄໝ? ໄມ່ຈຳເປັນນະ ໃນສັງຄົມໄທ. ການທຳຄວາມດີ ສັງຄົມໄທບໍ່ຕ້ອງການເງິນ. ຖ້າທຳຄວາມດີແລ້ວເອົາເງິນມາເປັນຕົວວັດ ຫຼືວ່າເປັນບັນທັດຖານ ອັນນັ້ນເຂົາບໍ່ເອີ້ນວ່າໄດ້ທຳຄວາມດີເນາະ. ມັນຄົນລະຢ່າງກັນແລ້ວນະ. ມັນຄົນລະຢ່າງກັນແລ້ວ. ອັນນັ້ນເຂົາຮຽກວ່າຈ້າງໃຫ້ທຳ. ເຂົາຮຽກວ່າຈ້າງໃຫ້ທຳ ຖ້າເປັນຝັ່ງໄທນີ້. ຄັນເວົ້າປຽບທຽບຝັ່ງໄທພັດ ໂອ້ ຄຽດເນາະ ຄຽດ ພວກມະນຸດທຳນີ້ຄຽດ ໜ້າດຳໜ້າແດງ ອຸ້ຍ ຍ້ອງປະເທດໄທຈັ່ງຊັ້ນຈັ່ງຊີ້. ເປັນຫຍັງມຶງຄືບໍ່ໄປຢູ່ໄທ ເປັນຫຍັງບໍ່ໄປເກີດຢູ່ໄທພຸ້ນ ເພາະວ່າ ນີ້ແຫຼະພີ່ນ້ອງ ນີ້ແຫຼະ ເຂົາປຽບທຽບເພື່ອຢາກໃຫ້ເຈົ້າມີປ່ຽນ mindset. Mindset ຄືຫຍັງ? ຄືຄວາມຄິດເນາະ. ດຽວບໍ່ເຂົ້າໃຈອີກ ຄຳວ່າ mindset ຄືອະໄລ ເພາະວ່າຄືຄວາມຄິດ ຄືສະໝອງນີ້ແຫຼະ ໃຫ້ປ່ຽນຄວາມຄິດ ຫຼື ວິທີຄິດ. ການທີ່ເຮົາທຳຄວາມດີ ສົມມຸດວ່າ ເອົ້າ ເຮົາເຫັນອີ່ຫຍັງທີ່ມັນບໍ່ດີບໍ່ງາມ ເຮົາຊ່ອຍກັນດູແລ ຊ່ອຍກັນເກັບ ຊ່ອຍກັນມ້ຽນເນາະ. ຮັກສາຄວາມສະອາດຊ່ອຍກັນ. ຄືເລື່ອງຂີ້ເຫຍື້ອ ເລື່ອງຂະຫຍະນີ້ ບ້ານເຮົານະ ຄືຄົນລາວເຮົານີ້ຫຼາຍໆເລີຍແຫຼະ ມັນຍັງແກ້ບໍ່ຕົກແກ້ບໍ່ຫາຍເນາະ. ຂ້ອຍກໍເຫັນຫຼາຍໆຄລິບ ແມ້ກະທັ່ງຄົນທີ່ມີເງິນມີທອງ ຊື້ລົດຫຼູເນາະ ໂຕໂຍຕ້າພາຣາໂດນີ້ ຄັນໜຶ່ງ 4-5 ລ້ານນີ້ນະ ກໍຍັງຂົນຂີ້ເຫຍື້ອຖິ້ມລົງພື້ນເນາະ ບໍ່ຖິ້ມລົງຖັງ. ຄິດເບິ່ງອະ ຜູ້ດີມີເງິນນະ ລະດັບນັ້ນນະ ແນ່ນອນຕ້ອງໄດ້ຢູ່ໃນສັງຄົມທີ່ຫວາດລ້ອມ ຫຼື ສັງຄົມທີ່ໄດ້ຮ່ຳຮຽນ. ແຕ່ຢ່າງວ່າແຫຼະ ສັນດານຂອງໃຜຂອງມັນເນາະ ອັນນີ້ກໍບໍ່ວ່າກັນເນາະ. ແລະ ບາງເທື່ອຂ້ອຍກໍຍັງເຫັນວ່າ ຄົນລາວຂັບເບັນມາປະເທດໄທ ຍັງຖິ້ມຂີ້ເຫຍື້ອລົງພື້ນນະ ບໍ່ຖິ້ມລົງຖັງ. ເປັນຫຍັງຄົນລາວເຮົາຄືເຮັດນິໄສແບບນັ້ນ? ຍ້ອນຄວາມເຄີຍຊິນເນາະ ຄວາມເຄີຍຊິນ. ເຮົາເຄີຍມັກງ່າຍເດ້ຊັ້ນ ເຮົາມັກງ່າຍ ຢູ່ບ້ານເຮົາເຄີຍເຮັດແນວນີ້ ມາປະເທດອື່ນເຮົາກໍອາດຈະລືມຕົວເອງ ແບບຖິ້ມແມ່ງໂລດ ບໍ່ເປັນຫຍັງດອກ ແມ່ນເດີ່ນເຮືອນກູ ກໍຊິປະມານນີ້ເນາະພີ່ນ້ອງ. ອັນນີ້ກໍຊິເວົ້າເປັນພາສາລາວໃຫ້ພີ່ນ້ອງລາວນີ້ເຂົ້າໃຈນຳກັນເດີທຸກຄົນເນາະ. ທຸກຄົນ ຄລິບນີ້ຄິດເຫັນຍັງໄງນະຮະ? ຝາກພີ່ນ້ອງຝັ່ງໄທຄອມເມັນກັນເຂົ້າມານະຄັບທຸກຄົນ ແລ້ວກໍຄອມເມັນບອກພີ່ນ້ອງລາວແດ່ ການທຳຄວາມດີຈຳເປັນນຳບໍ່? ຕ້ອງໃຊ້ເງິນ? ພີ່ນ້ອງຝັ່ງລາວຝັ່ງໄທທຸກຄົນຄິດເຫັນຈັ່ງໃດເນາະ? ຄອມເມັນກັນເຂົ້າມາເບິ່ງພີ່ນ້ອງ. ສຳບາຍດີ ສະຫວັດດີຄັບ.